ଏଇଠି ଦଉନାହାନ୍ତି ପୋଖରୀ ଅଛି କି ଏଇଠି କିଣିକିରି ଏଇଠି ଦେଇନନ୍ତି ଗାଡ଼ି କ'ଣ ଏତେ ଦେଇକି जाम देख लो एत दिन पर भल लगे जमी टंगा बसा ठीक है बस गोटे सैड की आस ना सेपट सैड की चलो सजाड़ दियो
ଏବେ ହୁଏ ଲେଟ୍ ରୁହେ ବୋଧେ ବୋଇତ ବନ୍ଦାଣଟା ଲେଟ୍ ରୁହେ ବୋଧେ। ଗାଡ଼ି ଗାଡ଼ି ଆଉଟ୍ରି